ຊິຮູ້ຈັກຄຳວ່າສັນໂດດ ພໍໃຈໃນສິ່ງທີ່ມີຢູ່ ສັນໂດດນີ້ ບໍ່ແມ່ນຢູ່ຜູ້ດຽວເດ້ ເຂົ້າໃຈບໍ່? ຄຳວ່າສັນໂດດບໍ່ໄດ້ແປວ່າຢູ່ຄົນດຽວເດ້ ເປັນຄົນທີ່ພໍໃຈໃນສິ່ງທີ່ມີຢູ່ ແລ້ວກະທຳໃນສິ່ງທີ່ມີຢູ່ໃຫ້ເກີດປະໂຫຍດແກ່ຕົນ ບໍ່ໄດ້ດີ້ນ ບໍ່ໄດ້ລົນ ຄອຍຫາລັກຫາປຸ້ນຫາຈີ້ ໃຈນີ້ບໍ່ທະເຍີທະຍານປານນັ້ນດອກ ທີ່ຢູ່ອາໄສກໍພໍມີ ທີ່ທຳກິນພໍມີ ແມ່ນບໍ່? ບ້ານເຮືອນກໍພໍມີ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ກໍພໍໃຈໃນສິ່ງ ເອີ້ນວ່າສັນໂດດແບບນີ້ເດີ ບໍ່ແມ່ນຢູ່ຜູ້ດຽວ ປີກວິເວກ ອັນນັ້ນ ຖ້າຢູ່ຜູ້ດຽວນັ້ນ ປີກວິເວກ ນັ້ນແຫຼະ ການດຳເນີນຊີວິດຂອງເຂົາເລີຍເປັນໄປຕາມຄວາມເປັນຈິງ ຖືກຕ້ອງໂດຍຊອບທຳນັ້ນເອງ ເປັນຈິງ ບໍ່ໄດ້ທະເຍີທະຍານມາກເກີນໄປ ເພາະວ່າເຫັນຫຍັງ? ເຫັນສິ່ງທັງຫຼາຍທັງປວງ ເກີດເທົ່າໃດ ຕາຍເທົ່ານັ້ນ ບໍ່ມີຜູ້ໃດຈີລັງຢັ້ງຢືນ ບໍ່ມີສິ່ງໃດມາກັ້ນຄວາມຕາຍໄດ້ ບໍ່ມີສິ່ງໃດມາເຮັດໃຫ້ຜູ້ໃດເຈັບໄຂ້ໄດ້ປ່ວຍໄດ້ ຕົວເອງເຮັດເອງ ຕົວເອງເຮັດເອງ ບໍ່ມີຜູ້ໃດມາເຮັດເຈົ້າຂອງພິການໄດ້ ຕົວເອງເຮັດເອງອີກ ຄືຈັ່ງພວກຂີ່ລົດມໍເຕີໄຊນີ້ແຫຼະເນາະ ບັກສັກລາຍເຕັມຢູ່ ຈັກແຂນພະ ຈັກສັກຫຍັງແດ່ ຜູ້ຂີ່ລົດມໍໄຊແຂ່ງກັນແງນໆໆໄປ ລົດມັນລົງກໍແຂນຂາຫັກ ເຂົາກໍຕັດຖິ້ມ ກໍເຈົ້າຂອງເຮັດເອົາເອງ ເລີ່ມຈາກຄວາມຄິດຢາກເກັ່ງຢາກອວດດີນັ້ນແຫຼະ ແມ່ນບໍ່ລະ? ເລີ່ມຈາກຄວາມຄິດເດ້ນີ້ ເຫັນບໍ່? ໃຈເປັນໃຫຍ່ ໃຈເປັນປະທານ ທຸກຢ່າງເລີ່ມຈາກໃຈ ຈາກຄິດ ຈັ່ງຊັ້ນ.